आईला भाई बिल्लू बिल्लू अच्छे बिल्लू शेषियो आ गया मस्त तले नाचियो नु अप्पा हेलो ए अप्पा ଭଲ ଅପା ମୁଁ ଆସିଛି ସେ ଦଶହରା ସାଣି ସବୁ କଥା ଜଣେଇ ଦେବି ବନ୍ଦା କିନ୍ତୁ ଭାରତ ଏଇଟା ରାମ ଭାଇ ନେଇନଥିଲା ସେ ପିଲା ମଗଦିରା ଭଲ ଅପା ପିଲା ମଗଦିରା ମତେ ବି ଭାଇ ହୋଇଥିଲା ବେଳେ ମୁଁ ସବୁ ରେକର୍ଡିଂ କରି ରଖିଦେବା ଆଇଲା ରେ ନା ବେରିଆ ବେଟ୍ରି ଗଲା ଏ ବାନ୍ତି ତୁ ଏଇଟା କର ଦଶହରା ସାଣି ଫେରିବା ସମୟ ହେଇଗଲାଣି ଆମେ ତାକୁ ଶୁଣି ତା ପୂର୍ବରୁ ବାଉଁଶ ବୁଦା ତାକୁ କାଟି ସଫା କରିଦେବି ଏ ଭାଉଜ ଖାଲି ଆଗକୁ ପଳେଇ ଆଉଛନ୍ତି ନା ବାଜିବ ମାରୁତି ଭଲରେ ଭଲରେ କହୁଛି ମୋ ରେକର୍ଡିଂଟା ମତେ ଫେରେଇ ନା ମୁଁ ତ ସେଟା ଦେବିନି ମୁଁ ସେ ଦଶହରା ସାଣିକି ଶୁଣେଇବି ତୁ ଶହଟି ମରିବ ବାରୁଦ କଥାକୁ ମୋର ମୋ ପାହାଡ଼ ଭାବି ଧୋଇ ମାରିଲୁ ବାରୁଦ କଥା ବିସ୍ଫୋରଣ ହେଲା ତୁ ଶହଟି ମରିବୁ ଭଲରେ ଭଲରେ କହୁଛି ସେ ରେକର୍ଡିଂଟା ମତେ ଫେରେଇ ଦେ ସେ ରେକର୍ଡିଂଟା ମତେ ଫେରେଇ ଦେ तुम्हारा इज्जत बर्बाद कर चुका है बास्टर्ड बिना मगदिरा दिला मत दिला से cosa छोड़ो तुम आपको तो लेकर आगे सब करेगा अरे हरामी बाबाजी साजी ओ विरुद्ध से छुआटा ताहले तमर अच्छा से छुआर बाप किए या छुआर बाप हुन्छ तू ठीक अच्छे जल्दी से छोटा मोरो ताले दे ताकू एटी शेष कर दे ताकू मारिबा तो दूर कथा ता देर हाथ दे दे ता कोन करू छे कर गला से इले हाथ दिले न फारे की ए खंडी करे की तोड़ दे सारा गरम खाली देखु आरे तो भरे जाओ तो ऊपर अफिसर बोली मु केते दिलु तुम ऊपर अफिसर एबे तुम रे कामुरा कुकुर आ मु तो घातक इंस्पेक्टर बेला महोदय पतालगन ज्यादा सारा तू सोटी आगो करिवु ना परे ई सब आई दिला समय बहुत साल बना सही तू
ଏ ଅମର ଭାଇ ଭୁଲରେ ତମକୁ ଅବିଶ୍ୱାସ କଲେ ଭଲ ଲାଗେ ଭଲ ଲାଗେ ସେ ଛାଡ ପୂର୍ଣ୍ଣ କର ବୃଦ୍ଧ ସୃଷ୍ଟି ନା